ଇଟା କହୁଛନ୍, ବାପ୍ତାର ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍, ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, ଇଟା ଆମର ରିଲ୍ସ ଗୁଟେ ବହୁତ ଭାଇରାଲ ହେଇଥିଲା। ସେ ରିଲ୍ସ ଲାଗି ଆମେ ବି ଇଟା ବହୁତ ଉତ୍ସାହିତ ହେଇକରି ଇଟା ବାପ୍ତା ପାଟରେ ଆମକୁ ରିକ୍ୱେଷ୍ଟ କରିଥିଲେ, ତ ବାପ୍ତା ପାଟରେ ଇଟା ଆନିଛୁ। ବାପ୍ତା ପାଟରେ ବି ଫାର୍ଷ୍ଟ ଟାଇମ୍ ଆସିଗଲା। ବୁନକରର କାରିଗରୀ ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ସବୁ ଗୁଟେ ଗୁଟେ ଜିନିଷ, ଗୁଟେ ଗୁଟେ ଜିନିଷ ପୁରା ଥୁଇ ଦେଇଛେ। ଜବାହର ମିନାର, ଗାନ୍ଧୀ ମିନାର। ଜବାହର ମିନାର, ଗାନ୍ଧୀ ମିନାର ପୁରା ଥୁଇ ଦେଇଛେ। ତାରପରେ ଦେଖୁନ୍ ଇଟା ହୀରାକୁଦ ଡ୍ୟାମ୍ ଅଛେ। ହୀରା ଟ୍ରେଣ୍ଡିଂ ରେ ଚାଲିଛେ। ପୁରା ଟ୍ରେଣ୍ଡିଂ ରେ। ଷ୍ଟାର ସପ୍ତା ଦେଖୁନ୍। ଷ୍ଟାର ସପ୍ତା। ଆଉ ମଝିରେ ଦେଖୁନ୍ ଫେର୍ କ୍ରସ୍ ସପ୍ତା ଅଛେ। କ୍ରସ୍ ସପ୍ତା ଅଛେ। ହେଭି କଲେକ୍ସନ ଅଛେ। ଆଉ ପିନ୍ଧିଲେ ପଚରଉ ଦୁଏ କଲେକ୍ସନଟା ଯେନ୍ତା ଦିଶୁଛେ ଯେ। ବହୁତ ବଢିଆ କଲେକ୍ସନ ଅଛେ। ପାଖେ ଅଛେ 500, 550 ରୁ, କିନ୍ତୁ ଆମର ନୁ ଯେନ୍ଟା ଅଛେ ପିଓର ହାତ ବୁନା ଆମେ ଦେଖାମା, ଆମର ନୁ 700 ଟଙ୍କାରୁ ଅଛେ ପିଓର ହାତ ବୁନା। ପିଓର ହାତ ବୁନା। ପିଓର ହାତ ବୁନା। ଦେଖୁନ୍। ଇଟା ଦେଖୁନ୍ 700 ଟଙ୍କା, ଲମ୍ବା ଚଉଡ଼ା ପୁରା 12 ହାତ। ଇଟା ଦେଖମା 1600 ଟଙ୍କା ଇଟା ଦେଖୁନ୍। ଦେଖୁନ୍, ପୁରା ସେ 20-25 ହଜାର ଟଙ୍କା ଫୁଲ୍ ଟିସୁ ପିନ୍ଧଲା ବାଲା। ସବୁ ଡିଜାଇନ ର ଅଛେ। ସବୁ ଡିଜାଇନ। ମା ଆଉ ଛୁଆ ଭିତରେ ଯେନ୍ ବଣ୍ଡିଂଟା ରହୁଛେ, ଯେନ୍ ଲଭ୍ ରହୁଛେ, ସେ ଜିନିଷଟା ଇ ଶାଢ଼ୀ ଉପରେ ଅଛେ। ଦେଖୁନ୍, ବହୁତ ସୁନ୍ଦର ହେଇଛେ ଶାଢ଼ୀଟା। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ଥରେ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍କେ। ଆଉ ଆପଣମାନେ ଦୁଇ ତିନିଟା ରିଲ୍ସ ହେଲାନ ଦେଖୁଛନ୍ ଆମର ଫେସବୁକରେ, ତାଙ୍କର ପୁରା ଭାଇରାଲ ହଉଛେ। ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ ହଉ କି ମା ଶାଢ଼ୀ ହଉ କି ଆଉ ବି ଯେନ୍ ଦେଖେଇଥିଲା ସବୁ ଶାଢ଼ୀ ମାନେ, ଭ୍ୟାଲେଣ୍ଟାଇନ୍ ଡେ ସ୍ପେଶାଲ ସେଟା ବି ଦେଖେଇଥିଲା, ବହୁତ ଭାଇରାଲ ହେଇଥିଲା। ଆଉ ଆଜିକା ବି ଆପଣମାନେ ଗୁଟେ ଗୁଟେ ରିଲ୍ସ ଦେଖିଥିଲେ, ସେଟା ଆଜିକା ଗୁଟା ଭିଡିଓ ହିଁ ସେନ୍ତା ଦେଖମା, ଯେନ୍ଟା ଏକ୍ସକ୍ଲୁସିଭ ଶାଢ଼ୀ ମାନେ ଅଛେ, ଆପଣମାନେ ଦେଖିକରି ହିଁ ଘିନବାର ମନ ଲାଗବା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ବିହାଘରିଆ ସ୍ପେଶାଲ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଆଉ ଆଣ୍ଟିକ୍ ଡିଜାଇନ ଦେଖମା ସମ୍ବଲପୁରୀ ଶାଢ଼ୀ, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଆଗରୁ ଦେଖି ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାର ରହିସି। ଦେଖୁନ୍ କେତେ ବଢ଼ିଆ ଷ୍ଟକ୍ ଦେଖୁନ୍, ପାଟର ଖାଲି ଷ୍ଟକ୍ ଏଟା ଦେଖୁନ୍, ଏକ୍ସକ୍ଲୁସିଭ ଷ୍ଟକ୍ ଏଟା ଦେଖୁନ୍, ପୁରା ସବୁ ଲକର ମାନଙ୍କୁ ପେକ୍ ପେକ୍ ଅଛେ। ଏଟା ତ ଯେତ୍କି ଧରିଛେ ଲକର ନୁ, ଆଉ ବି ତାଙ୍କର ଗୁଦାମରେ ଭରି ଷ୍ଟକ୍ ମାନେ। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ଏଟା ମାନେ ଦେଖୁନ୍ କେତେ ସାରା ଷ୍ଟକ୍ ଗଦେଇ ଦେଲେନ। ଇଆଡ଼େ ଦେଖୁନ୍ ହୀରାକୁଦ ଡ୍ୟାମ୍, କିଛି ସମୟ ଆଗରୁ ଏଟା ରିଲ୍ସ ବନା ହେଇଛେ, ଆପଣମାନେ ଦେଖି ବି ସାରବେନ କି ପଛକେ ଦେଖବେ ସେଟା। ଆଉ ଇଆଡ଼େ ବି ଦେଖୁନ୍ ଷ୍ଟକ୍ ଅଛେ। ତ ଯାଉଁ ତାଙ୍କନୁ। ତ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲରେ। ସମସ୍ତଙ୍କୁ ଜୁହାର। ରେମୁଣ୍ଡା ଭିଲେଜର ସବୁ ଦର୍ଶକମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ। ପହଲା ତ ମୁଇଁ କହି ଦଉଛେଁ, ଜାଗା ଟିକେ ଜାନି ନାଇଁ ପାରବା। ତ ଆମର ଦୁକାନ ହଉଛେ ସମ୍ବଲପୁରରେ। ସମସ୍ତେ ଭାବସନ୍ କି ରେମୁଣ୍ଡାରେ ଅଛେ କେଁ। ଏଇଟା ଆମର ଭାଇର ହିଁ ଚ୍ୟାନେଲ ହେ, ସେଠି ଚ୍ୟାନେଲ ହେ, ରେମୁଣ୍ଡା ଭିଲେଜ। ନାଁଟା, ଚ୍ୟାନେଲର ନାଁଟା ଖାଲି। ରେମୁଣ୍ଡା ଭିଲେଜ ଚ୍ୟାନେଲ ହେ, ସେ ଚ୍ୟାନେଲରେ ଆମର ଏଡ୍ ଆଏସି। ଆଉ ଆମର ଦୁକାନଟା ହଉଛେ ସମ୍ବଲପୁର ସେଣ୍ଟ ଜନ୍ ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା ଗଲିରେ ଅଛେ। ଆମେ ଘରୁ ହିଁ ବେପାର କରସୁଁ, ଆଉ ସେଇ ଗଲି ବାଟେ ବାଟେ ହିଁ ଆମର ବୋର୍ଡ ଲାଗିଛେ ଆଉ ଡାଇରେକ୍ସନ ବି ଦିଆହେଇଛେ। ଆଉ ଯେନ୍ ମାନେ ଯଦି ଫିର୍ ବି ଜାନି ନା ପାରଲେ, ଆମର ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନରେ ଦିଆହେଇଛେ, ସେ ନମ୍ବରରେ ଆମକୁ କଲ୍ କରବେ, ଆମେ ତାଙ୍କୁ ଲାଇନ୍ ଅପ୍ କରେଇଦେମୁ। ଆଉ ଯଦି ହ୍ୱାଟ୍ସଆପରେ ହାଇ ମେସେଜ କରିଦେଲେ ବି ଆପଣ ହାଇ ମେସେଜଟେ ଦେଲେ ବି ଆମର ଲୋକେସନର ଲିଙ୍କ ତାଙ୍କର ମୋବାଇଲକେ ଅଟୋ ସେଣ୍ଡ ହେବା। ସେ ଲୋକେସନଟା ପହଞ୍ଚି ଆପଣ ଡାଇରେକ୍ସନ ଆଉ ତାରପରେ ଯେନ୍ ମାନେ ଆସିକରି ନେଇ ନାଇଁ ପାରନ୍, ଭିଡିଓରେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସେ ଶାଢ଼ୀର ସ୍କ୍ରିନଶଟଟା ଦେବେ। ଆଉ ପ୍ରାଇସ୍ ତ ଲେଖା ହଉଛେ ସ୍କ୍ରିନରେ, ସ୍କ୍ରିନଶଟଟା ଦେବେ, ତାର ଆମେ ଫୁଲ୍ ଫଟୋ ଆମେ ଦେଇଦେମୁ। ଆଉ ଆଡ୍ରେସ ପେମେଣ୍ଟ ହେଲା ବାଦ ଯେନ୍ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ, ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କର ଶାଢ଼ୀଟା ପଠାବା। ଏଟା ହେଲା ଘିନବାର ପ୍ରୋସେସ। ଆଉ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ତ ଦେଖମା ପୁରା ତାଗଡ଼ା ତାଗଡ଼ା ଡିଜାଇନ। ଆଜିକା ପୁରା। ଆଜି ଦେଖମା, ଇଥିଲାଗି ଦେଖମା, ଆଜି ଏଇଟା ବିହାଘରିଆ ସିଜନ ଚାଲିଛେ। ତ ସବୁ ଭେରାଇଟି ଦେଖମା ଆଜି। ଟିସୁ ଦେଖମା, ପାଟ ଦେଖମା, ହାଫ ଟିସୁ ଦେଖମା, କଟନ ଦେଖମା, ସବୁ। କଟନ ପାଟ ଦେଖମା। ତ ଆଜି ଷ୍ଟାର୍ଟ କରୁ କଟନ ପାଟରୁ, କଟନ ଶାଢ଼ୀ ବି ଦେଖମା। ତ ପହଲା ଏଇଟା ଦେଖମା, ବାପ୍ତାରେ କଟନ ପାଟ ଯେନ୍ଟା କହୁଛନ୍, ବାପ୍ତାର ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, ଏଇଟା ଆମର ରିଲ୍ସ ଗୁଟେ ବହୁତ ଭାଇରାଲ ହେଇଥିଲା। ସେ ରିଲ୍ସ ଲାଗି ଆମେ ବି ଏଇଟା ବହୁତ ଉତ୍ସାହିତ ହେଇକରି ଏଇଟା ବାପ୍ତା ପାଟରେ ଆମକୁ ରିକ୍ୱେଷ୍ଟ କରିଥିଲେ, ତ ବାପ୍ତା ପାଟରେ ଏଇଟା ଆନିଛୁ। ବାପ୍ତା ପାଟରେ ବି ଫାର୍ଷ୍ଟ ଟାଇମ୍ ଆସିଗଲା। ବୁନକରର କାରିଗରୀ ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ସବୁ ଗୁଟେ ଗୁଟେ ଜିନିଷ, ଗୁଟେ ଗୁଟେ ଜିନିଷ ପୁରା ଥୁଇ ଦେଇଛେ। ଜବାହର ମିନାର, ଗାନ୍ଧୀ ମିନାର। ଜବାହର ମିନାର, ଗାନ୍ଧୀ ମିନାର ପୁରା ଥୁଇ ଦେଇଛେ। ତାରପରେ ଦେଖୁନ୍ ଏଇଟା ହୀରାକୁଦ ଡ୍ୟାମ୍ ଅଛେ। ହୀରାକୁଦ ଡ୍ୟାମ୍ ଲେଖା ବି ହେଇଛେ। ଆଉ ଏଇଟା ବି ସିନେରୀ ଗୁଡାକ। ସେ ଯେନ୍ ପାର୍କ ଅଛେ, ହୀରାକୁଦ ଡ୍ୟାମ୍ ରେ ଯେନ୍ ଗାନ୍ଧୀ ପାର୍କ ଆଡେ ଅଛେ ଦେଖୁନ୍। ହଁ, ସେ ପାର୍କ ବି ପୁରା ବନା ହେଇଛେ, ପୁରା ଆକୁରେଟ ପୁରା ଶାଢ଼ୀ। ପୁରା ଆକୁରେଟ ଥୁଇ ଦେଇଛେ। ଆଉ ଇତାର ଆଞ୍ଚଲ ଦେଖମା। ଆଉ ଏତିର୍ ଷ୍ଟକ୍ ଖାଲି ଏକ୍ସକ୍ଲୁସିଭ ସାଞ୍ଚି ମେହେର ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ରେ ହିଁ ମିଲବା। ଦେଖୁନ୍, ଆପଣ ମାନେ କାହିଁ ଦେଖବାର କେ ବି ନା ପାନି ଶାଢ଼ୀଟା ହୀରାକୁଦ ଡ୍ୟାମ୍। ଆଞ୍ଚଲରେ ବି ପୁରା ହୀରାକୁଦ ଡ୍ୟାମ୍, ଗୁଟେ ଆଡେ ଗାନ୍ଧୀ ମିନାର, ଗୁଟେ ଆଡେ ଜବାହର ମିନାର। ଜବାହର ମିନାର। ଆର୍ ଇତାର ଦାମ ହଉଛେ 9500। 9500 ରେ ଦେଖୁନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଭିଡିଓ ଦେଖଲା ମାତ୍ରକେ ହିଁ ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ତାର ଷ୍ଟକ୍ ପାଇବାଟା ମୁସ୍କିଲ। ଆର୍ ଇତାର ଆର୍ ଗୁଟେ କଲର ବି ଅଛେ। ଆଉ ଗୁଟେ କଲର। ଆଉ ଗୁଟେ କଲର ଅପସନ ଅଛେ। ଯେନ୍ ମାନେ ଡିପ୍ କଲରରେ ନାଇଁ ଯାନ୍, ସେମାନେ ଲାଇଟ୍ କଲର ଉପରେ ବି ଯାଇ ପାରବେ। ଇଟା ପୁରା ପିଓର ପାଟ ପିନ୍ଧଲା ବି ଲାଗବା। ଇଟା ଦେଖମା, ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍। ଦେଖୁନ୍, ବହୁତ ସୁନ୍ଦର ହେଇଛେ। କଲର ବି ତାର ବହୁତ ବଢ଼ିଆ ଲାଗୁଛେ। ବହୁତ ଜବରଦସ୍ତ ଅଛେ। ଆଉ ଇତାର ଆଞ୍ଚଲଟା ଦେଖମା। ଆଡ଼େ ଜାଣି ଯେନ୍ 10 ଇଞ୍ଚର ଟ୍ରେଣ୍ଡିଂରେ ଚାଲିଛେ, ହେ ପ୍ୟାଟର୍ନରେ ହେ ପ୍ୟାଟର୍ନରେ ବନା। ଇଟା ଆମେ ସିଙ୍ଗଲ ବର୍ଡରରେ ବି ଆନମୁ। ଇଟା ଅଛେ ତାର ଆଞ୍ଚଲଟା। ଆଞ୍ଚଲଟା। ଆଞ୍ଚଲରେ ବି ଦେଖୁନ୍, ହୀରାକୁଦ, ଜବାହରଲାଲ ମିନାର, ଗାନ୍ଧୀ ମିନାର ଇତି ବି ଅଛେ ପୁରା। ହଁ। କଲର ଖାଲି ଡିଫରେଣ୍ଟ ହେ, ବାକି ସେମ୍ ଜିନିଷ। ହଁ, ଯୁଡ଼େ କଲର ଅପସନରେ ଅଛେ। ଯାହାକୁ ଯେ ଯେନ୍ଟା ନେଇ ପାରବେ। ଆଉ ଇତାର ବି ଦାମ ହଉଛେ 9500। 9500। ଆଉ ଏଟା ଯେତ୍କି ଜଲଦି ହେବା ଟିକେ ବୁକିଂ କରବେ ନା ତ ଏଟା ସବୁବେଲେ ଆଉଟ ଅଫ ଷ୍ଟକ୍ ହେଇଯାସି। ଆଉଟ ଅଫ ଷ୍ଟକ୍ ହେଇଯାସି, ଭିଡିଓ ଆସଲା କି ମାତ୍ରକେ ଏତ୍କି। ତାରପରେ ଦେଖମା, ଆଉ ଗୁଟେ ଇଟା ଯେନ୍ତା ହୀରାକୁଦ ଡ୍ୟାମ୍ ଶାଢ଼ୀ ଆଉ ଭ୍ୟାଲେଣ୍ଟାଇନ୍ସ ଡେ ଶାଢ଼ୀକେ ଯେନ୍ତା ଆପଣମାନେ ପପୁଲାର କଲେ, ସେଥିର୍ଲାଗି ଆଉ ଗୁଟେ ଆମେ ଥିମ୍ ଶାଢ଼ୀଟା ଆଣିଛୁ, ମା ଶାଢ଼ୀ। ମା ଶାଢ଼ୀ। ମା ଆଉ ଛୁଆ ଭିତରେ ଯେନ୍ ବଣ୍ଡିଂଟା ରହୁଛେ, ଯେନ୍ ଲଭ୍ ରହୁଛେ, ସେ ଜିନିଷଟା ଏଇ ଶାଢ଼ୀ ଉପରେ ଅଛେ। ଦେଖୁନ୍, ବହୁତ ସୁନ୍ଦର ହେଇଛେ ଶାଢ଼ୀଟା। ଇତାର ବି ଛୋଟ ବର୍ଡର, ବଡ଼ ବର୍ଡରରେ ବି ଅଛେ। ଛୋଟ ବର୍ଡରଟା ଆନି। ଇଟା ଦେଖମା, ମା ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ମାନେ ଡିଜାଇନ କରାହେଇଛେ। ଶାଢ଼ୀ ଯେତ୍କି ତାରିଫ କଲେ ହେତ୍କି କମ୍। ଦେଖୁନ୍, ମା ଲେଖା ହେଇଛେ, ତିନିଟା ଭାଷାରେ ଲେଖା ହେଇଛେ, ଓଡ଼ିଆରେ, ଇଂଲିଶରେ, ହିନ୍ଦୀରେ। ଦେଖୁନ୍, ମା ବି ଲେଖା ହେଇଛେ। ଆଉ ଦେଖୁନ୍, ଏଟା ବି ସେ 10 ଇଞ୍ଚି। ଆଉ ଇଥିରେ ଖାସିୟତ ଅଛେ, ଇଥିରେ ବ୍ଲାଉଜ ୱାର୍କ ଅଛେ। Blouse work. Blouse work ହେଇଛେ। ଇତାର ଆଞ୍ଚଲଟା ଦେଖମା, ଇତାର ଆଞ୍ଚଲ ବି ହେନ୍ତା ଟାଇପର ଅଛେ। ବହୁତ ସୁନ୍ଦର ଶାଢ଼ୀ ହେଇଛେ, ଦେଖମା। କେତେ ବଢ଼ିଆ ଲାଗୁଛେ ଇତାର ଆଞ୍ଚଲ ବି। ଦେଖୁନ୍, ମା ଲେଖା ହେଇଛେ। ଇତାର ଦାମ ବି ହଉଛେ 9500। 9500 with blouse piece. With blouse piece work. ଦେଖୁନ୍, ବହୁତ ବଢ଼ିଆ କଲେକ୍ସନ। ଇ ଟାଇପର ବହୁତ ଡିଜାଇନ ଆମର ପାଖେ ପାଇବେ। ତ ଏବେ କିଛି କିଛି ଦେଖାମା ଫେର୍। ଇଟା ହାଇଲାଇଟେଡ ଶାଢ଼ୀ। ଇଟା ହାଇଲାଇଟେଡ ଶାଢ଼ୀ ଭିଡିଓ ଷ୍ଟାର୍ଟିଂରେ ଆମେ ଦେଖେଇଦେଲୁ। ଆଉ ଏନ୍ତା ହାଇଲାଇଟେଡ ଶାଢ଼ୀର ଭିଡିଓ ଟୋଟାଲି ହିଁ ଆଜକା ଆପଣ ମାନେ ଯେନ୍ ଶାଢ଼ୀ ଦେଖବେ, ଇଟା ଦେଖମା ଗୁଟେ, ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଅଛେ ଶାଢ଼ୀ। ଛଅ ଧଡ଼ିରେ ଅଛେ। ଛଅ ଧଡ଼ିରେ ଅଛେ। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ ଶାଢ଼ୀ। 8500 ଦେଖୁନ୍। ମାତ୍ର 8500। 8500। ଆର୍ କଲର କମ୍ବିନେସନ ଦେଖୁନ୍। ପୁରା ନୂଆ ଡିଜାଇନ। ପୁରା ନୂଆ ଡିଜାଇନ। ଇଟା ହଉଛେ ବଡିଟା। ଆର୍ ଇଥିରେ ବି ଅଛେ, ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ୱାର୍କ ଅଛେ। 8500। 8500। ଇଟାର ଆଞ୍ଚଲଟା ଦେଖମା। ବହୁତ ବଢ଼ିଆ ଲାଗୁଛେ ଆଞ୍ଚଲଟା। ଆଞ୍ଚଲଟା। ଆଉ ମା ଶାଢ଼ୀର ଆସିଗଲା ଆଉ ଗୋଟେ କଲର। ମା ଶାଢ଼ୀର ଦେଖୁନ୍, ଇଟା ସିଙ୍ଗଲ ବର୍ଡରରେ। ସିଙ୍ଗଲ ବର୍ଡରରେ ମା ଶାଢ଼ୀ। ଇଟା ଦେଖମା, ମା ଶାଢ଼ୀରେ। ଏଟା ବାପ୍ତା ହେ କି କଟନ ହେ? ଇଟା ବି ବାପ୍ତା ହେ। ବାପ୍ତା ହେ। ବାପ୍ତା ହେ। ବହୁତ ସୁନ୍ଦର ହେଇଛେ ଶାଢ଼ୀ ଦେଖୁନ୍। ଯାହାକେ ଡବଲ ବର୍ଡର ଦରକାର ସେ ସେଟା ନେଇ ପାରବେ, ଯାହାକେ ସିଙ୍ଗଲ ବର୍ଡର ଦରକାର ଇଟା ବି ନେଇ ପାରବେ। ନେଇ ପାରବେ। ଦେଖୁନ୍, ଇଟା ବି ବହୁତ ବଢ଼ିଆ ଲାଗୁଛେ ମା ଶାଢ଼ୀ। ଏଥିରେ କଲର ବି ଗୋଟେ ଅଲଗା ଲାଗୁଛେ, ସେଡେଡ କଲର ଟାଇପର ଅଛେ ଏଟା ଟିକେ। ହଁ। ଏଇ ଦେଖୁନ୍, ଛୁଆକେ ଟେକିଛେ ତାର ମା। ହଁ, ଟେକିଛେ। ଇଟା ବହୁତ ପୋଜିସନରେ, ବହୁତ ସବୁ ଅଲଗା ଅଲଗା ପୋଜିସନ। ଇଟା ଅଲଗା ଅଲଗା ଟାଇପର ଅଛେ, ସିଙ୍ଗଲ ବର୍ଡରରେ। ଆର୍ ଇତାର ଦାମ ହଉଛେ 8500। 8500 ଟଙ୍କା। ଇଥିରେ ଅଛେ blouse work. Blouse work. Blouse work ଅଛେ। ବହୁତ ବଢ଼ିଆ ଲାଗଲା। ଦେଖୁନ୍, ମା ଶାଢ଼ୀ ଯେନ୍ ମାନଙ୍କୁ ଦରକାର, ଥିମ୍ ବେସିସ୍ ଶାଢ଼ୀ କେତେ ବଢ଼ିଆ ଲାଗୁଛେ, ଆପଣ ମାନେ ଘିନି ପାରବେ ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଇଟା ଗୁଟେ ଦେଖମା ଡବଲ ବର୍ଡରରେ। କଟନ ପାଟ। ଇତାର ଦାମ ହଉଛେ 6100 ଟଙ୍କା। 6100 ଟଙ୍କା। ଦେଖୁନ୍, ଡବଲ ବର୍ଡରରେ କଟନ ପାଟ। ତାପରେ ଦେଖମା, ବାପ୍ତା ପାଟର ଯେହେତୁ ସିଜନ ଚାଲିଛେ, ବିହା ସିଜନ, ଆପଣ ମାନେ ବହୁତ ଡିମାଣ୍ଡ କରୁଛନ୍ ନୂଆ ନୂଆ କଲେକ୍ସନ ଦେଖବାର୍ ଲାଗି। ଦେଖୁନ୍। ଇଟା ଗୁଟେ ଦେଖମା 6800। ଦେଖୁନ୍, ଡିଜାଇନର। ମାତ୍ର 6800। ଦେଖୁନ୍, ଛଅ ବର୍ଡରରେ ବାପ୍ତା ପାଟ। ବର୍ଡରରେ। ଡିଜାଇନର କୋଣାର୍କ ମନ୍ଦିର ଡିଜାଇନରେ ଦେଖୁନ୍ ବାପ୍ତା ପାଟ, କଲର ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ କାମ ଟିକେ ଦେଖୁନ୍, କେତେ ସଫା ସଫା କାମ। ଇଟା ଗୁଟେ ଦେଖମା 7800 ଦେଖୁନ୍। ଇଟା ବି ଛଅ ବର୍ଡରରେ ଅଛେ। 7800। 7800 ଦେଖୁନ୍, ଛଅ ବର୍ଡରରେ ଅଛେ। ଆଉ ଇଥିରେ ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ଆପଣ ମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ, ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର। ଦେଖୁନ୍, ସେ ହିଁ ପସନ୍ଦ ଲାଗିବା। ବାପ୍ତା ପାଟ ସବୁ ନୂଆ ନୂଆ। ଇଟା ବି ଗୁଟେ ଡିଜାଇନର ଅଛେ, 7800। 7800 ଟଙ୍କା। ଆଉ ଇଥିରେ ବି ବ୍ଲାଉଜ ୱାର୍କ ଅଛେ। ତ ଇ ଟାଇପର ବହୁତଟେ ଶାଢ଼ୀ ଆମର ପାଖେ ଆସିଛେ। ଇଟା ଗୁଟେ ଦେଖମା। ଦେଖୁନ୍ କେନ୍ତା କାରୁକାର୍ଯ୍ୟ ହେଇଛେ। ଇତାର ଦାମ ଆସବା 8000 ଟଙ୍କା। 8000 ଟଙ୍କା। ଦେଖୁନ୍ ବାପ୍ତା ପାଟର କେତେ ବଢ଼ିଆ କଲେକ୍ସନ। ଇଟା ଗୁଟେ ଡବଲ ବର୍ଡରରେ ଦେଖମା, ମାଛ ଧଡ଼ିରେ। ମାଛ ଧଡ଼ିରେ ମୟୂର ଡିଜାଇନର ଶାଢ଼ୀ। ମୟୂର ଡିଜାଇନ ଅଛେ। 6100 ଟଙ୍କା। 6100 ଟଙ୍କାରେ ଦେଖୁନ୍ ମାଛ ଧଡ଼ି। ତ ଥିମ୍ ଶାଢ଼ୀ ଯେହେତୁ ଆମେ ଦେଖେଇଛୁଁ, ଆଉ ଗୁଟେ ଥିମ୍ ଶାଢ଼ୀ ଦେଖମା, ମିକି ମାଉସରେ ବାପ୍ତା। ମିକି ମାଉସରେ ବାପ୍ତା। ପୁରା ଡିଜାଇନର ବାପ୍ତା। ଆଉ ଇଟା ଦେଖୁନ୍, ମିକି ମାଉସର ଗୁଟେ ଡିଜାଇନ ଦେଖିଥିବେ, ଇଟା ଗୁଟେ ଦେଖୁନ୍ ନୂଆ ଡିଜାଇନ। ନୂଆ ଡିଜାଇନ। 2025ର ଅପଡେଟେଡ। ଅପଡେଟେଡ ଡିଜାଇନ, ଅପଗ୍ରେଡେଡ ଡିଜାଇନ ଅଛି ଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମିକି ମାଉସ ଶାଢ଼ୀ ଦେଖୁନ୍, ଯାହାର ଇତାର ଦାମ ହଉଛେ 8500। 8000। ଏଥିରେ ଦେଖୁନ୍, ବ୍ଲାଉଜ ୱାର୍କ ଅଛି। ମିକି ମାଉସର ବାପ୍ତା ପାଟ ଦେଖୁନ୍, 8500ରେ ଆପଣମାନେ ଘିନି ପାରବେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଇଟା ଗୁଟେ ଦେଖମା। ଛଅ ଧଡ଼ିରେ ବାପ୍ତା। ବଢ଼ିଆ ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ବାପ୍ତା ପାଟ। ଇତାର ଦାମ ହଉଛେ 7100 ଟଙ୍କା। 7100 ଟଙ୍କା। ଇଟା ବି ଗୁଟେ ଦେଖୁନ୍। ଇଟା ବି ଗୁଟେ ବହୁତ ସୁନ୍ଦର ହେଇଛେ ଶାଢ଼ୀ। ଆର୍ ଦାମ ବି ଜବରଦସ୍ତ ଅଛେ। ପ୍ୟାରଟ ଡିଜାଇନର କେନ୍ଟା? Parrot design. ପହଲା ଇଟା ଦେଖମା, ତାର ବଡିଟା ଦେଖମା। କେତେ ଖାସିୟତ ଲାଗୁଛେ ଦେଖୁନ୍। ବଡିଟା ଦେଖମା, ଆର୍ ଇତାର ଆଞ୍ଚଲ ଦେଖମା। ଆଞ୍ଚଲ ତ ବି ମାନବାର ପଡ଼ବା, ଯେନ୍ କାମଟେ ହେଇଛେ ଦେଖୁନ୍। ବହୁତ ସୁନ୍ଦର କାମ ହେଇଛେ। ଜବରଦସ୍ତ ଲାଗୁଛେ ଦେଖୁନ୍, ଆପଣମାନେ ଘିନି ପାରବେ ଏକ୍ସକ୍ଲୁସିଭ ଡିଜାଇନ ଦେଖୁନ୍। ଆର୍ ଇତାର ଦାମ ହଉଛେ 6800 ଟଙ୍କା। ମାତ୍ର? ମାତ୍ର 6800। 6800ରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର। ଦେଖୁନ୍, ସବୁ ନୂଆ ନୂଆ ଫ୍ରେଶ କଲେକ୍ସନ, ଅପଡେଟେଡ କଲେକ୍ସନ। ତାରପରେ ଦେଖମା ମିକ୍ସ ପାଟ। ମିକ୍ସ ପାଟ। ଇତାର ବି ଚାହିଦା ଏତ୍କି ଅଛେ ଯେ ପୁରେ ବି ମିକ୍ସ ପାଟ ଦେଖମା। ବିହା ସିଜନ ଲେ। ପୁରା ପିଓର ପାଟ ବାଗି ତାର ସାଇନିଂ ଅଛେ। ଯାଉଛେ, ସାଇନିଂ ଯାଉଛେ ପିଓର ପାଟ ବାଗି, ଲେକିନ ମିକ୍ସ ପାଟ ହେ। ଆଉ ମିକ୍ସ ଇତାର ଦାମ ଆସବା 9000 ଟଙ୍କା। 9000 ଟଙ୍କା। କେନ୍ ଲେଭେଲର ମିକ୍ସ ପାଟ ଟିକେ ଦେଖି ଦେଖୁନ୍। ଇଟା ଗୁଟେ ଦେଖମା। ଇଟା ବି ଗୁଟେ ମିକ୍ସ ପାଟ। ପୁରା ପିଓର ପାଟ ବାଗି ସାଇନିଂ ଅଛେ। ବହୁତ ବଢ଼ିଆ ଦିଶୁଛେ କଲର, ଇଟାର କଲରଫୁଲ ପୁରା ଦିଶୁଛେ। ଦେଖୁନ୍, ବ୍ଲୁ କଲରରେ ଆସିଛେ। ମିକ୍ସ ପାଟ, ପୁରା ଅରିଜିନାଲ ପାଟ ବାଗି ସାଇନିଂ ଆଉଛେ। ଇତାର ଦାମ ଆସବା 8500। 8500 ଟଙ୍କା। ଦେଖୁନ୍, ଜବରଦସ୍ତ ଶାଢ଼ୀ ମାନେ। ଇଟା ଦେଖମା କୋଣାର୍କ ଡିଜାଇନରେ ମିକ୍ସ ପାଟ। ଯାହାନି କୋଣାର୍କ ଡିଜାଇନର କ୍ରେଜ ବହୁତ ଅଛେ। ଆଉ ଏଟା ଦେଖୁନ୍, ଗ୍ରୀନ କଲର ଧଡ଼ି ଆଞ୍ଚଲରେ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନର ଏଟା। ଇତାର ଦାମ ଆସବା 9500। 9500 ଟଙ୍କା। ଇଟା ଗୁଟେ ଦେଖମା ମିକ୍ସ ପାଟ। ଦାମ ଆସବା 9500। 9500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ ଏଟା। ତାରପରେ ଇଟା ଗୁଟେ ଦେଖମା ନବକୁଠି। ନବକୁଠିର ମିକ୍ସ ପାଟ। ନବକୁଠିରେ ମିକ୍ସ ପାଟ ୱିଥାଉଟ ବ୍ଲାକରେ। Without black. Without ବ୍ଲାକରେ ଦେଖମା। ଯାର ଘରେ ବ୍ଲାକ୍ ନାଇଁ ଯେ ଦେଖୁନ୍, ତାଙ୍କର ଲାଗି ଶାଢ଼ୀଟା ଦେଖୁନ୍, ବ୍ଲାକ୍ ଟିକେ ବି କାହିଁ ନାଇନ, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ନବକୁଠିର ଦେଖୁନ୍, ନୂଆ ଡିଜାଇନର। ଇତାର ଦାମ ଆସବା 9800 ଟଙ୍କା। 9800। ଦେଖୁନ୍, ନବକୁଠି। ଏଟା ଦେଖୁନ୍। ଇଟା ଗୁଟେ ଦେଖମା ମିକ୍ସ ପାଟ, ପୁରା ପିଓର ପାଟ ବାଗିର ଅଛେ। ସେଲିବ୍ରିଟି ମାନଙ୍କର ଚଏସ୍ ଏଟା। ସେଲିବ୍ରିଟି ମାନଙ୍କର ଚଏସ୍। ଏନ୍ତା ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ପିଓର ପାଟ ଲାଗେ, ପୁରା କାମଟା ଏଇଯା ହାଇଲାଇଟ ହଉଛେ ଦେଖୁନ୍ ଶାଢ଼ୀଟା। ଇତାର ଦାମ ଆସବା 8700 ଟଙ୍କା। 8700 ଟଙ୍କାରେ ଜବରଦସ୍ତ ଅଛେ ଦେଖୁନ୍ ଶାଢ଼ୀଟା। ଇଟା ଗୁଟେ ଦେଖମା ମିକ୍ସ ପାଟ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲୁ କଲର। ବହୁତ ଭେରାଇଟି। ଟେରାକୋଟାର ଚକ୍ର ମାନେ ଥାଇକିରି। ଇଟା ଦେଖମା ମିକ୍ସ ପାଟ। ଏଟା ଗୋଟେ ଦେଖୁନ୍, ସବକନୁ ଡିଫରେଣ୍ଟ ଲାଗୁଛେ ଦେଖୁନ୍। ଡିଫରେଣ୍ଟ ଡିଜାଇନ ଅଛେ। କେନ୍ତା ଟେରାକୋଟା ଦେଖୁନ୍। ସେ ବୁଢ଼ା ବୁଢ଼ୀ ଡିଜାଇନ ଟାଇପର ଅଛେ। ହଁ। ଇତାର ଦାମ ଆସବା 9500 ଟଙ୍କା। 9500 ଟଙ୍କା। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ପଠେଇକି ଆପଣ ବୁକିଂ କରିପାରବେ। ନା ତ ତାଙ୍କର ଦୁକାନ ଅଛେ ସମ୍ବଲପୁର। ଇଟା ବି ଦେଖମା ମିକ୍ସ ପାଟ। 9500 ଟଙ୍କା। 9500 ଟଙ୍କା ଦେଖୁନ୍। ତାରପରେ ଇଟା ଗୁଟେ ଦେଖମା ମୁହଁ ଶାଢ଼ୀ। ମିକ୍ସ ପାଟ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଆଜକା ସବୁ ପ୍ରକାର ଶାଢ଼ୀ ଦେଖମା। ଆଉ ଇଟା ପାଟ ଆଞ୍ଚଲରେ ଅଛେ, ପିଓର ପାଟ ବାଗି ଲାଗବା ଇଟା। ଇଟାର ଦାମ ହଉଛେ 10,500। 10,500ରେ ଦେଖୁନ୍, ପିଓର ପାଟ ବାଗି ଲାଗବା, ଲେକିନ୍ ଇଟା ହଉଛେ ବଡିଟା। ପିଓର ପାଟର ଆଞ୍ଚଲ ଦେଇଛେ। ଆଞ୍ଚଲଟା ଦେଖମା, ପିଓର ପାଟର ଆଞ୍ଚଲ। ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଇଟା ଦେଖମା ମହୁଲ ବେଟାରେ ମିକ୍ସ ପାଟ। ମହୁଲ ବେଟାରେ ମିକ୍ସ ପାଟ ଦେଖୁନ୍। କମେଣ୍ଟରେ ପଚରିଥିଲେ ବି, ଡିମାଣ୍ଡ କରିଥିଲେ ବି, ଦେଖୁନ୍ ମହୁଲ ବେଟାରେ ମିକ୍ସ ପାଟ କେତେ ସୁନ୍ଦର କାମ ହେଇଛେ ଦେଖୁନ୍। ମହୁଲ ବେଟା ବହୁତ ଫେମସ ଡିଜାଇନ ଟେ ସମ୍ବଲପୁରୀ ଶାଢ଼ୀ। ଇଟାର ଦାମ ଆସବା 10,000 ଟଙ୍କା। 10,000 ଟଙ୍କାରେ ଦେଖୁନ୍। ତାରପରେ ଆଉ ଗୁଟେ ଦେଖମା, ଇଟା କୋଣାର୍କ ଡିଜାଇନରେ ମିକ୍ସ ପାଟ। ମିକ୍ସ ପାଟ ଦେଖୁନ୍। ଇଟା ବି ପିଓର ପାଟର ଆଞ୍ଚଲ ଅଛେ। ଧଡ଼ି ବି ଦେଖୁନ୍ ପିଓର ପାଟର ଅଛେ। କୋଣାର୍କ ମନ୍ଦିର ଡିଜାଇନର। ଇଟାର ଦାମ ଆସବା 10,500। 10,500 ଟଙ୍କା। ତାରପରେ ଦେଖମା ପିଓର ପାଟ। ପିଓର ପାଟ ଆସିଗଲା ଦେଖୁନ୍, ଯେନ୍ଟା ତାର ମାନେ ସବୁସେ ଡିମାଣ୍ଡିଂ ଶାଢ଼ୀ। ଆଉ ଏକ୍ସକ୍ଲୁସିଭ ଡିଜାଇନ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନର ଅଛେ। ବହୁତ ସୁନ୍ଦର କଲେକ୍ସନ ଅଛେ। କଲର ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ଇତାର ଦାମ ଆସବା 16,500। 16,500 ଟଙ୍କା। ଇଟା ଗୁଟେ ଚଉଡ଼ା ବର୍ଡରରେ ଦେଖମା, ପିଓର ପାଟ। ସପ୍ଟା ଡିଜାଇନ ବି ଅଛେ ଟିକେ। ସପ୍ଟା ଡିଜାଇନ ଅଛେ। ଆଉ ଦେଖୁନ୍ କେତେ କଲରଫୁଲ ଅଛେ, ରାନୀ କଲର ଆଉ ଗ୍ରୀନ କଲର କମ୍ବିନେସନରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଆପଣମାନେ ଘିନି ପାରବେ। ଇତାର ଦାମ ଆସବା 14,800 ଟଙ୍କା। 14,800 ଟଙ୍କାରେ ଦେଖୁନ୍। ଇଟା ଗୁଟେ ଦେଖମା ପିଓର ପାଟ, ବେବି ପିଙ୍କ କଲରରେ ରାନୀ କଲରର ବର୍ଡର ଆଞ୍ଚଲ ଆଉ ବ୍ଲାଉଜ ପିସ୍। 15,500 ଟଙ୍କା। 15,500 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେତେ ଭରିକରି କାମ ହେଇଛେ ଟିକେ ଦେଖୁନ୍। ଯେନ୍ ଯେନ୍ଟା ଜଲଦି ଆମେ ଦେଖେଇ ଦଉଛୁଁ, ତାର ପୁରା ଫଟୋ ମାଗବେ, ଯେନ୍ ମାନେ ବୁକିଂ କରବାର୍ ଲାଗି ଚାହୁଁଛନ୍, ତାଙ୍କୁ ପୁରା ଫଟୋ ବି ଦିଆ ହେବା। ଇଟା ଗୁଟେ ଦେଖମା ଲକ୍ଷ୍ମୀ ପାଦରେ ପିଓର ପାଟ, 16,300 ଟଙ୍କା। 16,300 ଟଙ୍କା ଦେଖୁନ୍ ନା, ଲକ୍ଷ୍ମୀ ପାଦରେ ପିଓର ପାଟ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, ଆପଣମାନେ ଘିନି ପାରବେ। ଇଟା ଗୁଟେ ଦେଖମା ଚଉଡ଼ା ବର୍ଡରରେ ପିଓର ପାଟ। 14,000। ମାତ୍ର? ମାତ୍ର 14,000 ଦେଖୁନ୍। 14,000 ଦେଖୁନ୍, ଚଉଡ଼ା ବର୍ଡରରେ ପିଓର ପାଟ ଦେଖୁନ୍। ଇଟା କିଛି ନା 16-17 ହଜାର ଉପରେ ହେବାର କଥା, ଯେନ୍ ଲେଭେଲର ଶାଢ଼ୀ ହେ। ଇଟା ବି ଦେଖୁନ୍ ଗୁଟେ ଚଉଡ଼ା ବର୍ଡରର ଶାଢ଼ୀ। ଚଉଡ଼ା ବର୍ଡରର ଶାଢ଼ୀ, ପୁରା ଡିଜାଇନର ଶାଢ଼ୀ ଅଛେ। ଡିଜାଇନର ଶାଢ଼ୀ ଦେଖୁନ୍। ଇଟା ଆସବା 16,800 ଟଙ୍କା। 16,800 ଟଙ୍କା ଦେଖୁନ୍। 16,800 ଟଙ୍କାରେ ବ୍ଲାଉଜ ୱାର୍କ। ଫିର୍ ବ୍ଲାଉଜ ପିସ୍ ୱାର୍କ ଅଛେ? ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ବହୁତ ଇଟା ଅଛେ ବ୍ଲାଉଜରେ ୱାର୍କ। ଜବରଦସ୍ତ ଅଛେ ଦେଖୁନ୍, ଯେ ବି ନେବା ତାଙ୍କୁ ପୁରା ପୋଷାବା ଏ ଶାଢ଼ୀଟା, ବହୁତ ଶସ୍ତା ଅଛେ ଦେଖ, ଶାଢ଼ୀକେ ଚାହିଁଲା ବେଲେ। ଆର୍ ଡିଜାଇନ ମାନେ ଦେଖୁନ୍, ଖୁଜି ଖୁଜି ଆସବେ, ଯେନ୍ ଡିଜାଇନ ମାନେ ଦିଆ ହେଇଛେ ଆପଣଙ୍କର ସବୁ ଫେଭରେଟ କଲର, ଫେଭରେଟ କମ୍ବିନେସନ ଶାଢ଼ୀ ମାନେ। ରାମା ଗ୍ରୀନରେ ରାନୀ କଲରର, 17,000 ଇଟା। 17,000 ଟଙ୍କା ଦେଖୁନ୍ ଇଟା, ପିଓର ପାଟ। ଆଉ ଗୋଟେ ଦେଖମା, ସପ୍ଟା ଡିଜାଇନରେ ପିଓର ପାଟ। 16,500। ମାତ୍ର 16,500 ଦେଖୁନ୍, ସପ୍ଟା ଡିଜାଇନର। ସପ୍ଟା ଡିଜାଇନର। ଆଉ ଗୋଟେ ତାର ଚମକ ଟିକେ ଦେଖୁନ୍ ନା, କେନ୍ତା ଚମକ ବହୁତ ବଢ଼ିଆ ଅଛି। ବହୁତ ବଢ଼ିଆ ଲାଗୁଛେ, ପୁରା ସାଇନିଂ ବହୁତ ବଢ଼ିଆ ଲାଗୁଛେ। ଇଟା ଗୋଟେ ଦେଖମା ପ୍ରିମିୟମ ରେଞ୍ଜରେ ଅଛେ। 18,500। 18,500, designer collection. Designer collection, official colour ଅଛେ। କଲର ବି ଏକଦମ ବଢ଼ିଆ ଲାଗୁଛେ। ଟେରାକୋଟାର କାମ ହେଇଛେ। ଇଟା ମାନେ ଆପଣମାନେ ଘିନି ପାରବେ। ଇଟା ଗୋଟେ ଦେଖମା ଧଡ଼ି ସପ୍ଟାରେ। ପିଓର ପାଟ, 17,500। 17,500 ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ ଥିଲା, ପିଓର ପାଟ ଶାଢ଼ୀ। ଆପଣ ଘିନି ପାରବେ। ଇଟା ଗୋଟେ ଦେଖମା। 13,500। ମାତ୍ର? ମାତ୍ର 13,500। ପିଓର ପାଟ ଦେଖୁନ୍, 13,500ରେ ପିଓର ପାଟ ଦେଖୁନ୍। କେତେ ଶସ୍ତା ପଡୁଛେ, କେନ୍ ଡିଜାଇନ ଅଛେ ଟିକେ ଦେଖୁନ୍। ଇଟା ଗୋଟେ ଦେଖମା ବେବି କଲରରେ, ବେବି ପିଙ୍କ କଲରରେ। ଇଟା ବି 13,500। 13,500। ତାର ଧଡ଼ି ବି ଟିକେ ଦେଖୁନ୍, ଡିଫରେଣ୍ଟ ଅଛେ। ଏ ସବୁ 13,500। ଦେଖମା ଏଇଟା ବଢ଼ିଆ ବଢ଼ିଆ କଲର ଅଛେ, ବଢ଼ିଆ ଡିଜାଇନ ଅଛେ। ପ୍ରାଇସରେ କମ୍, ଲେକିନ୍ କ୍ୱାଲିଟିରେ ହାଇ କ୍ୱାଲିଟି ବାଲା। କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ କରାଯାଏ। ତାରପରେ ଦେଖମା କିଛିଟା ସପ୍ଟା ଡିଜାଇନରେ, ପିଓର ପାଟ, ସପ୍ଟା ବାନ୍ଧ ଡିଜାଇନରେ। ଇତାର ଦାମ ଆସବା 18,000 ଟଙ୍କା। 18,000 ଟଙ୍କା। ଦେଖୁନ୍, ଏଟା ପେରେ ପେରେ ଡିଜାଇନ ଅଛେ, 45 କୁଠି, ଆଉ ବାନ୍ଧ କାମ ହେଇକରି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। 18,000। 18,000 ଟଙ୍କାରେ ଦେଖୁନ୍, ଜବରଦସ୍ତ ଲାଗୁଛେ ଶାଢ଼ୀଟା। ଇଟା ଗୋଟେ ଦେଖମା 17,000। 17,000। ସପ୍ଟା ବାନ୍ଧ ଉପରେ ଡିଜାଇନରେ। ବଢ଼ିଆ ଲାଗୁଛେ ଏଟା। 17,000। ଚାର ଲାଇନ ସପ୍ଟା ଅଛେ ଦେଖୁନ୍, ପିଓର ପାଟ ଆର୍ ରାମା ଗ୍ରୀନ କଲରରେ ଅଛେ। ରାମା ଗ୍ରୀନ କଲରରେ ଅଛେ। ଇଟା ଗୋଟେ ଦେଖମା, 45 କୁଠିର ଅପଗ୍ରେଡେଡ ଡିଜାଇନ। ଯେନ୍ଟା ଇହାନି ଚାଲି 2025ରେ। ବହୁତ ଡିମାଣ୍ଡିଂ ଶାଢ଼ୀ ଇଟା। 45 କୁଠିର ଅପଗ୍ରେଡେଡ ମଡେଲ ଦେଖୁନ୍, କଲର ବି ଏକଦମ ବଢ଼ିଆ ଅଛେ। ଇତାର ଦାମ ଆସବା 17,000। 17,000 ଟଙ୍କାରେ ଦେଖୁନ୍ ଇଟା। ତାରପରେ ଇଟା ଗୋଟେ ଦେଖମା। ଇଟା ଲାଇଟ କଲରରେ ବିଚିତ୍ରାପୁରୀ। First time colour. First time, 13,500। ମାତ୍ର 13,500। ଦେଖୁନ୍, ବିଚିତ୍ରାପୁରୀର ଦେଖୁନ୍, ଇ କଲରଟା ଫାର୍ଷ୍ଟ ଟାଇମ୍ ଦେଖବାରେ ପାଉଛେ। ବହୁତ ରେୟାର କଲର ଇଟା। ରେୟାରେଷ୍ଟ କଲର, ପିନ୍ଧିଥିବେ ବେଲେ ଗୋଟେ ପଚରୁଥିବେ କେନ ଆନଲୁ ବୋଲେ। ଇଟା ଗୋଟେ ଦେଖମା ସପ୍ଟା ଡିଜାଇନରେ ପିଓର ପାଟ। 45 କୁଠି। 16,500, 45 କୁଠି ନୁହେଁ, ସପ୍ଟା ଡିଜାଇନ। ସପ୍ଟା ଡିଜାଇନ। ବଡି ସପ୍ଟା। 16,500। 16,500 ଟଙ୍କା ଦେଖୁନ୍ ଏଟା, ଜବରଦସ୍ତ କଲେକ୍ସନ। ଆଜିର କଲେକ୍ସନ ଟିକେ ଦେଖୁନ୍, ସବୁ ଯେନ୍ ଯେନ୍ ଶାଢ଼ୀ ଦେଖାଉଛେ ଆପଣମାନେ କେନ୍ସିଟା ବାଉନି ବି ନା ପାରନ୍, ଜବରଦସ୍ତ। ଇଟା ଗୋଟେ ଦେଖମା ସପ୍ଟା ଡିଜାଇନରେ ପିଓର ପାଟ। 19,000 ଟଙ୍କା ଏଟା। ହେଭି କଲେକ୍ସନ ଅଛେ, designer collection. Heavy collection. ଇଟା ଗୁଟେ ଦେଖମା, ସପ୍ଟା ଡିଜାଇନରେ ପିଓର ପାଟ। ଇଟା ବି 19,000। ଇଟା ବି 19,000 ଟଙ୍କା ପଡ଼ବା, ସପ୍ଟା ଡିଜାଇନରେ ଅଛେ ଦେଖୁନ୍। 19,000 ଇଟା। ଇଟା ଗୁଟେ ହେଭି କଲେକ୍ସନଟେ ଦେଖମା। ପ୍ରିମିୟମ ରେଞ୍ଜରେ। ଇଟା ଆସବା 20,500। 20,500। ଦେଖୁନ୍, ସପ୍ଟା ଡିଜାଇନ ଅଛେ, ଗୁଟେ ଅଲଗ ଟାଇପର ସପ୍ଟା ଡିଜାଇନ ଅଛେ। ଟାଇପର ସପ୍ଟା ଅଛେ। ବହୁତ ବଢ଼ିଆ ଡିଜାଇନ, ଶାଢ଼ୀର କମ୍ବିନେସନ ପୁରା ଭିରୁଛେ ବି ଶାଢ଼ୀକେ। ଇଟା ଗୁଟେ ଷ୍ଟାର ସପ୍ଟା ଦେଖୁନ୍। ଯେନ୍ଟା ଟ୍ରେଣ୍ଡିଂରେ ଚାଲିଛେ କି? ଟ୍ରେଣ୍ଡିଂରେ ଚାଲିଛେ। ଷ୍ଟାର ସପ୍ଟା ଦେଖୁନ୍, ଆପଣମାନେ କଟନ ଡିମାଣ୍ଡ କରି ଦେଖୁନ୍, ଆର୍ ଦାଦା ପାଟରେ ଆନିକି ଥୁଇଦେଲେ ଦେଖୁନ୍, ଆର୍ ଷ୍ଟାରର ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା ଦେଖୁନ୍। ଇତାର ଦାମ ବି ଆସବା 19,500। ମାତ୍ର 19,500। 19,500 ଷ୍ଟାର ସପ୍ଟା। କ୍ୱାଲିଟି ଦିଶୁଛେ ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ ଷ୍ଟାର ଡିଜାଇନର ଶାଢ଼ୀ ଦେଖୁନ୍, ପାଟ ଉପରେ, ପିଓର ପାଟ। ଇଟା ବି ଗୁଟେ ଦେଖମା ଡିଜାଇନର ସପ୍ଟାରେ। ଇଟା ବି ଦାମ ଅଛେ 19,500। 19,500 ଦେଖୁନ୍, ଡିଜାଇନର ସପ୍ଟା ଉପରେ ଅଛେ। ଆର୍ ଲେଟେଷ୍ଟ ଡିଜାଇନ ଦେଖୁନ୍, ଇଟା କେନ୍ତା କାମ ହେଇଛେ ଟିକେ ଆପଣମାନେ ପାଖୁ ଦେଖବେ ବେଲେ ଜାନବେ ତାର ବାରିକି କାମର। ତାରପରେ ଦେଖମା ହାଫ ଟିସୁ। ଏଟା ତ ପାଟର କଲେକ୍ସନ ସରିଲା, ତାରପରେ ଦେଖମା। ଇଟା ହାଫ ଟିସୁ ଦେଖମା 17,000ରେ। 17,000 ଦେଖୁନ୍। 17,000ରେ half tissue, pure half tissue. Original half tissue ଦେଖୁନ୍, ପିଓର ହାଫ ଟିସୁ ବି ଯେନ୍ଟା। କଲର ମାନେ ଟିକେ ଦେଖୁନ୍, ଏଟା ଦେଖୁନ୍। ଧଡ଼ିରେ ଆଉ ଆଞ୍ଚଲରେ ଯେନ୍ ଟିସୁ କାମ କରାହେଇଛେ, ସେଥିର୍ଲାଗି ହାଫ ଟିସୁ। ଇଟା ଗୁଟେ ଚଉଡ଼ା ବର୍ଡରରେ ଦେଖମା ହାଫ ଟିସୁ। ନଲକୁଆ ଡିଜାଇନ ହେଇଛେ। 18,000 ଟଙ୍କା। ପୁରା ଗାଁର ଝଲକ ଦିଶୁଛେ ଦେଖୁନ୍, ଶାଢ଼ୀ ଭିତରେ 18,000 ଟଙ୍କା ଦେଖୁନ୍, ହାଫ ଟିସୁ। ଇଟା ଗୁଟେ ଚଉଡ଼ା ବର୍ଡରରେ ହାଫ ଟିସୁ ଦେଖମା, 17,000 ଟଙ୍କା। 17,000 ଟଙ୍କାରେ ଦେଖୁନ୍, ଚଉଡ଼ା ବର୍ଡର ଉପରେ। ଚଉଡ଼ା ବର୍ଡରରେ ହାଫ ଟିସୁ। ଟେରାକୋଟାର କାମ କରାହେଇଛେ, ବଢ଼ିଆ ଲାଗୁଛେ। ଇଟା ଯେନ୍ ଯେନ୍ ଆମେ ସ୍ପିଡ ଦେଖେଇ ଦଉଛୁ, ତାର ଆଞ୍ଚଲର ଫଟୋ ମାଗବେ କି ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ଦିଆ ହେବା, ଯେନ୍ ମାନେ ଅନଲାଇନ ବୁକିଂ। ଇଟା ଗୁଟେ ଦେଖମା ଚଉଡ଼ା ବର୍ଡରରେ ହାଫ ଟିସୁ, 16,500। ମାତ୍ର? ମାତ୍ର 16,500। କେତେ ବଢ଼ିଆ ଡିଜାଇନ ଦେଖୁନ୍, 16,500 ଦେଖୁନ୍, ହାଫ ଟିସୁର କେନ୍ତା ଡିଜାଇନ ଟିକେ ହେଇଛେ ଦେଖୁନ୍, ଖୁଜୁଥିବେ କାହିଁ ନା ପାନ୍ ଏନ୍ତା କଲେକ୍ସନ। ଇଟା ଗୁଟେ ଦେଖମା ଶ୍ରୀ ଯନ୍ତ୍ରରେ ହାଫ ଟିସୁ। ଶ୍ରୀ ଯନ୍ତ୍ରରେ ହାଫ ଟିସୁ ଦେଖୁନ୍। କେନ୍ତା ଦିଶୁଛେ ଟିକେ, ତାର ଲେଭେଲ ଟିକେ ଦେଖୁନ୍। ଡିଜାଇନର ହାଫ ଟିସୁ ଅଛେ। ବହୁତ ବଢ଼ିଆ ଲାଗୁଛେ ଇଟା ପୁରା। ଇଟା ହଉଛେ ଆୱାର୍ଡ ୱିନିଂ ଶାଢ଼ୀ। ଇଟା ତାର ବଡିଟା ଅଛେ, ଆଉ ଏଥିରେ ବି ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ୱାର୍କ ଫେର୍ ଅଛେ ଦେଖୁନ୍। 19,500। 19,500 ଟଙ୍କା। ଇଟା ଗୁଟେ ଦେଖମା ହାଫ ଟିସୁ। 16,500। ମାତ୍ର 16,500 ଟଙ୍କାରେ ଦେଖୁନ୍ ହାଫ ଟିସୁ। ଆଉ କଲର ଟିକେ ଦେଖୁନ୍ କେତେ ବ୍ରାଇଟ୍ ଆଉଛେ କଲରର। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଇଟା ଗୁଟେ ଦେଖମା ହାଫ ଟିସୁ, 17,500। 17,500 ହାଫ ଟିସୁର କଲେକ୍ସନ। ଆଉ ସବୁ ନୂଆ ନୂଆ ଫ୍ରେଶ କଲେକ୍ସନ, ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ଏଟା ଫାର୍ଷ୍ଟ ଟାଇମ୍ ଆମର ସବୁ ନୂଆ କଲେକ୍ସନ। ଭିଡିଓରେ ଦେଖବାର୍ କେ ମିଲୁଛେ। ଆପଣମାନେ ଯେତ୍କି ଜଲଦି ହେବା ଏଟା ମାନେ ପରଚେଜ କରୁନ୍। ଇଟା ଗୁଟେ ଦେଖମା ଚଉଡ଼ା ବର୍ଡରରେ ହାଫ ଟିସୁ, ଆଉ ପୁରା ଜବରଦସ୍ତ ରେଟ୍‌ରେ। ଆଉ କଲର ବି ଏକଦମ ବେଷ୍ଟ ଅଛେ। 16,500। ମାତ୍ର? ମାତ୍ର 16,500। ଯେଡ଼କି ତାର କାମ ହେଇଲେ 20,000 ଉପରେ ହେବାର କଥା, ଲେକିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଦେଖୁନ୍ ମାତ୍ର 16,500ରେ ଆପଣମାନେ ଘିନି ପାରବେ। କେତେ ବଢ଼ିଆ ଦିଶୁଛେ ଶାଢ଼ୀଟା, ଆପଣମାନେ ଏଟା ଘିନି ପାରବେ ଦେଖୁନ୍ ଅନଲାଇନ। ଇଟା ବି ଏନ୍ତା ଦେଖମା ଗୁଟେ ଡିଜାଇନର। ଇଟା 17,000। 17,000 ଟଙ୍କା ଦେଖୁନ୍ ଏଟା। 17,000 ଟଙ୍କାରେ। ଡିଜାଇନର କଲେକ୍ସନ, ହାଫ ଟିସୁ। ଇଟା ଗୁଟେ ହାଫ ଟିସୁ ଦେଖମା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ହାଫ ଟିସୁ ମାନେ, ସବୁ ନୂଆ ନୂଆ ଡିଜାଇନ। ଏ ଦେଖୁନ୍, ସପ୍ଟାର ଡିଜାଇନ। ସପ୍ଟା ଡିଜାଇନରେ ଇତାର ଦାମ ଆସବା 22,000। 22,000 ଟଙ୍କା। ଦେଖୁନ୍, ଜଣା ପଡ଼ିଯାଉଛେ କ୍ୱାଲିଟି। କ୍ୱାଲିଟି ପୁରା। ତାରପରେ ଦେଖମା ଫୁଲ ଟିସୁ। ଫୁଲ ଟିସୁ ଦେଖମା। ପାଟ ଶାଢ଼ୀର ସ୍ପେଶାଲିଷ୍ଟ କାଁ କରି କୁହାଯାଏସି ବେଲେ ଦେଖୁନ୍, ପାଟ ଶାଢ଼ୀର କେତେ କେତେଟା ଭେରାଇଟି ଦେଖା ଯାଉଛେ ଦେଖୁନ୍, ଗୁଟେ ଗୁଟେ ଡିଜାଇନରେ ଦେଖୁନ୍। ଆଉ ତାଙ୍କନୁ ତ ଷ୍ଟକ୍ କେତନି କେତେ ଥିସି। ଇଟା ଦେଖମା 23,000। 23,000 ଟଙ୍କା। ହଁ, ଫୁଲ ଟିସୁ 23,000 ଇଟା ଦେଖମା। ମାତ୍ର 23,000 ପଡ଼ବା। ଦେଖୁନ୍, ଫୁଲ ଟିସୁ ଦେଖୁନ୍, କେତେ ବଢ଼ିଆ ରେଟ୍‌ରେ ଦଉଛନ୍ ଦେଖୁନ୍। ଇଟା ଗୁଟେ ଦେଖମା ପିପଲ ପତରରେ। ପିପଲ ପତର ଡିଜାଇନରେ ଅଛେ, ଫୁଲ ଟିସୁ। ଫୁଲ ଟିସୁ, ଡିଜାଇନର ଫୁଲ ଟିସୁ, 25,500। 25,500। ଏଇ କଲରର ସବସେ ଇଟା ହଉଛେ ବଡି, ଆଉ ଇଥିରେ ଅଛେ blouse piece work. Blouse piece work ଅଛେ ଫୁଲ ଟିସୁ। ପିପଲ ପତର ଡିଜାଇନରେ ଦେଖୁନ୍, 25,000 ଟଙ୍କାରେ ବୁକିଂ କରୁନ୍, ଯାହାଙ୍କୁ ଦରକାର। ଇଟା ଗୁଟେ ଦେଖମା ଫୁଲ ଟିସୁ, 23,700 ଟଙ୍କା। 23,700 ଟଙ୍କା। ଦେଖୁନ୍, ଟେରାକୋଟାର ପରଭା ଡିଜାଇନ କରାହେଇଛେ। ଆର୍ ଦିଶୁଛେ ଟିକେ ଦେଖୁନ୍ କେନ୍ତା। 23,000, ମୋବାଇଲରେ ତ ଆପଣଙ୍କୁ ରିଅଲରେ ଜଣା ନା ପଡୁଥିବା ତାର ଗ୍ଲେଜଟା, ଆପଣମାନେ ରିଅଲ ଦେଖିବେ ବେଲେ ଘିନବାର ନାଇଁ ଥିଲେ ବି ଘିନି ନେଇଯିବେ। ଫୁଲ ଟିସୁର ଯେନ୍ ଚମକ ଅଛେ, ଦେଖୁନ୍ ଯେନ୍ତା। ଇଟା ଗୁଟେ ଦେଖମା ଡିଜାଇନର ଫୁଲ ଟିସୁ, 27,000। 27,000 ଟଙ୍କାର ଦେଖୁନ୍। କାଣା ଖାସିୟତ ଅଛେ ଇଟା ଦେଖମା। ଇଟା ହେଲା ବଡିଟା। ଆର୍ ଇଥିରେ ଦେଖୁନ୍ ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଅଛେ। ଏଟା ବ୍ଲାଉଜ ୱାର୍କ ଅଛେ, ଆଉ ଇତାର ଆଞ୍ଚଲ ଦେଖମା। ଏଟା ଫେର୍ ଡାଣ୍ଡିଆ କରି, ଆଞ୍ଚଲ ତ ହେଇଯାଏ ପୁରା ମାନବାର ପଡବା ଯେନ୍। ପୁରା ଜବରଦସ୍ତ। ଏଡେ ଝୁଣ୍ଟି ଅଛେ ଟିକେ ଦେଖୁନ୍, ପୁରା କେନ୍ତା ଟେରାକୋଟାର ଡାଣ୍ଡିଆ ଶାଢ଼ୀ, ଫୁଲ୍ ଟିସୁର କଲେକ୍ସନ। ଇଟା ଗୁଟେ ଦେଖମା, 25,000। 25,000 ଟଙ୍କା ଦେଖୁନ୍ ନା। ଫୁଲ୍ ଟିସୁ। କଲର ବି ବହୁତ ବଢ଼ିଆ ଅଛି, ଜବରଦସ୍ତ। ଏଟା ହଉଛେ ବଡିଟା। ଏଥିରେ ବ୍ଲାଉଜ ପ୍ଲେନ୍ ଆସବା। ତାରପରେ ଆଉ ଗୁଟେ ଦେଖମା, ଏନ୍ତା ବଢ଼ିଆ କଲେକ୍ସନଟେ। ଫୁଲ୍ ଟିସୁର। ଫୁଲ୍ ଟିସୁ। ଇତାର ଦାମ ବି ଆସବା 25,000। 25,000 ଟଙ୍କା ଦେଖୁନ୍। ଆର୍ ଲେଟେଷ୍ଟ ଡିଜାଇନ, କଲର ବି ଦେଖୁନ୍, ପୁରା କଲର ମାନେ ବି ଏକ ସେ ଏକ କଲର ମାନେ ଅଛେ। ଦେଖୁନ୍, ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଆପଣମାନେ ଏଇଟା ତାଙ୍କ ଦୁକାନକେ ଆସିକି ବି ନେଇ ପାରବେ, ଆଉ ତାଙ୍କ ଅନଲାଇନ୍ ବି ମଗେଇ ପାରବେ। ଆଉ ବିହାଘରିଆ ସ୍ପେଶାଲ ଏଇଟା ଆନିକରି ଆସିଛନ୍ ସବୁ। ଏଇଟା ଗୁଟେ ଦେଖମା, ଫୁଲ୍ ଟିସୁ, 29,000। 29,000 ଟଙ୍କା ଦେଖୁନ୍, ଫୁଲ୍ ଟିସୁ। ସପ୍ଟା ଡିଜାଇନରେ ଅଛେ। ଏଇଟା ଗୁଟେ ଫୁଲ୍ ଟିସୁ ଦେଖମା, ବହୁତ ବଢ଼ିଆ ରେଟ୍ରେ ଅଛେ। 26,000 ଟଙ୍କା। 26,000 ଟଙ୍କା ଦେଖୁନ୍, ମିଲନ ସପ୍ଟା ଡିଜାଇନରେ ଅଛେ। ଆଉ ସବୁ ଗୁଟେ ଭିଡ଼ିଓରେ ତ ଦେଖାବାର ପସିବଲ୍ ନାଇଁ ସେ, ଫିର୍ ବି ଦେଖୁନ୍ ଆପଣମାନେ କି ଭେର ଯାଏ। ଏଇଟା ଦେଖମା ଫୁଲ୍ ଟିସୁ, 24,500। 24,500 ଦେଖୁନ୍ ଫୁଲ୍ ଟିସୁ। ଏଇଟା ଗୁଟେ ଦେଖମା। ଫୁଲ୍ ଟିସୁ 25,000। 25,000 ଟଙ୍କା, ଅରେଞ୍ଜ କଲର ଉପରେ। ଅରେଞ୍ଜ କଲରରେ ଅଛେ। ଆଉ ଏଥିରେ ଡିଜାଇନର ବ୍ଲାଉଜ ଅଛେ। ବ୍ଲାଉଜ, ଡିଜାଇନର ବ୍ଲାଉଜ ଅଛେ। ବ୍ଲାଉଜ ଅଛେ। ଏଇଟା ତ ହେଲା ଶାଢ଼ୀ କଲେକ୍ସନ, ତାରପରେ? ତାରପରେ ଦେଖମା କଟନ ଶାଢ଼ୀ। କଟନ ଶାଢ଼ୀ। ଆସୁଥିଲା ଯେ ବେଙ୍ଗଲୋରୀ ଫୁଲ୍ ଟିସୁ ଟିକେ ଟିକେ ଆନ ବୋଲିକିରି, ତ ଏଇଟା ବେଙ୍ଗଲୋରୀ ଫୁଲ୍ ଟିସୁ ଦେଖମା। ଆର୍ ଦାମ ବି ପୁରା ଜବରଦସ୍ତ ଅଛେ, 1600ରୁ ଷ୍ଟାର୍ଟ ହଉଛେ। 1600ରୁ ଷ୍ଟାର୍ଟ? 1600ରୁ ଷ୍ଟାର୍ଟ ହଉଛେ। ଏଇଟା ଦେଖମା। ଦେଖୁନ୍। ଫୁଲ୍ ଟିସୁ। 1600 ଟଙ୍କା ଏଇଟା ଦେଖୁନ୍। ଦେଖୁନ୍, ପୁରା ସେ 20-25 ହଜାର ଟଙ୍କା ଫୁଲ୍ ଟିସୁ ପିନ୍ଧଲା ବାଇଲା। ସବୁ ଡିଜାଇନର ଅଛେ। ସବୁ ଡିଜାଇନ ଆଭେଲେବଲ ଅଛେ। 1600, 1700, 1800। ଏଇଟା ଦେଖମା କୋଣାର୍କ ଡିଜାଇନର ବେଙ୍ଗଲୋରୀ ଫୁଲ୍ ଟିସୁ। ବେଙ୍ଗଲୋରୀ ଟିସୁ ଏଇଟା ଦେଖୁନ୍, କୋଣାର୍କ ଡିଜାଇନ ମଡେଲରେ ଅଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏନ୍ତା ଏନ୍ତା କଲେକ୍ସନ ବି ଦେଖୁନ୍, ଏଥର ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଆସିକରି ଘିନି ପାରବେ। ଏଇଟା ଦେଖମା 1850 ଟଙ୍କା। ମାତ୍ର? ମାତ୍ର 1850 ଟଙ୍କା। ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛି ଦେଖୁନ୍। Blouse work. ବ୍ଲାଉଜରେ ୱାର୍କ ବି ଅଛି। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ତାରପରେ ଏଇଟା ଗୁଟେ ଦେଖମା, ବେଙ୍ଗଲୋରୀ ଫୁଲ୍ ଟିସୁ। ଏଇଟା ଦେଖମା। 1700 ଟଙ୍କା ଏଇଟା। ମାତ୍ର? ମାତ୍ର 1700 ଟଙ୍କା ଦେଖୁନ୍। ସେ ବଡ଼ ପାଟ ଶାଢ଼ୀ ଲେଖେ ଯେନ୍ତା ଅଛି, ହେନ୍ତା କାମ ହେଇଛି ଦେଖୁନ୍। ମାତ୍ର 1700 ଟଙ୍କା। ଟଙ୍କା ଦେଖୁନ୍, ଏଇ କଲେକ୍ସନ ମାନେ ବି ଆଭେଲେବଲ। ଏଇଟା ଦେଖମା ନବକୁଠି। ନବକୁଠିରେ ବହୁତ ଡିମାଣ୍ଡ ଆସୁଛେ। ନବକୁଠିରେ ଏଇଟା ବେଙ୍ଗଲୋରୀ ଫୁଲ୍ ଟିସୁ, ମାତ୍ର 1800 ଟଙ୍କା। ଦେଖୁନ୍। ଡିଜାଇନର, ହଁ, ଏତ୍କି ଶସ୍ତା ଏଇଟା ଡିଜାଇନର ବ୍ଲାଉଜ ପିସ୍ ୱାର୍କରେ ଦେଖୁନ୍। କେତନି କେତେ। ଏଇଟା ହଉଛେ ବଡିଟା, ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛେ, ବ୍ଲାଉଜ ୱାର୍କ। Blouse work. ଆଉ ଏଥିରେ ବହୁତଟେ କଲର ଆସବା, ଏତାର କଲର ଅପସନ ଷ୍ଟକ୍ ଟିକେ ଦେଖେଇଦେମା ଆମେ। କେତନି କେତେ ଷ୍ଟକ୍ ଅଛେ, ଆଭେଲେବଲ ଅଛେ ଦେଖୁନ୍, ଏଟା ଆପଣମାନେ ଆସିକି ନିଏ ନିଏ ଦେଖିକି ନେଇ ପାରବେ। ଏଇଟା ଦେଖମା ନବକୁଠିରେ ଆଉ ଗୁଟେ କଲର। ଏତାର ବହୁତଟେ କଲର ଅପସନ ଅଛେ। ଆପଣମାନେ ଭିଜିଟ କଲେ ଦେଖେଇ ପାରବେ। ଏଟା ଅନଲାଇନ ମଗାଲେ ପଠାବେ କି ନାଇଁ? ଅନଲାଇନ ମଗାଲେ ବି ପଠେଇ ପାରବେ। ପଠେଇ ପାରବେ। ଦେଖୁନ୍, ବହୁତ ଲୋକ କମେଣ୍ଟ ପଚାରିଥିଲେ ଅନଲାଇନ ପଠାସନ୍ କେନ୍, ଦେଖୁନ୍। ଏଇଟା ବି 1800 ଟଙ୍କା। 1800 ଟଙ୍କା ଲେଖା। ଦେଖୁନ୍, ଏଟା ଯେନ୍ଟା ପସନ୍ଦ ଲାଗୁଛେ, ଅନଲାଇନ ମଗାବାର ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ କରିକି ଆପଣମାନେ ଅନଲାଇନ ବି ମଗେଇ ପାରବେ। ମଗେଇ ପାରବେ। ଦେଖୁନ୍, ପାଟ ଶାଢ଼ୀ ଯେନ୍ତା ଷ୍ଟକ୍ ଥିସି, କଟନ ଶାଢ଼ୀର ବି ହେନ୍ତା ଷ୍ଟକ୍। କଟନ ଶାଢ଼ୀର ବି ହେନ୍ତା ଷ୍ଟକ୍ ଆମର ପାଖେ ରହୁଛେ। ହଁ। ଆମର ପାଖେ କଟନ ଶାଢ଼ୀ ହେନ୍ତା ତ ଯେନ୍ ମାନେ କହେସନ୍ କି 500ରୁ ଅଛେ, ସେ ଟାଇପର ଶାଢ଼ୀ ବି ଆମର ପାଖେ ଅଛେ, 500, 550ରୁ। କିନ୍ତୁ ଆମର୍ ନୁ ଯେନ୍ଟା ଅଛେ ପିଓର ହାତ ବୁନା ଆମେ ଦେଖାମା, ଆମର୍ ନୁ 700 ଟଙ୍କାରୁ ଅଛେ ପିଓର ହାତ ବୁନା। ପିଓର ହାତ ବୁନା। ପିଓର ହାତ ବୁନା। ଦେଖୁନ୍। ଏଇଟା ଦେଖୁନ୍, 700 ଟଙ୍କା, ଲମ୍ବା ଚଉଡ଼ା ପୁରା 12 ହାତ। ଏଇଟା ଦେଖମା ଗୁଟେ ବହୁତ ବଢ଼ିଆ ଭେରାଇଟି, ମାତ୍ର 1000 ଟଙ୍କା ଦେଖୁନ୍। ସପ୍ଟା ଡିଜାଇନ ଅଛେ। ସପ୍ଟା ଡିଜାଇନ ଅଛେ, 1000 ଟଙ୍କା। ଦେଖୁନ୍। 1000 ଟଙ୍କା। ଏତ୍କି ଶସ୍ତାରୁ ବି ମିଲସି ବୋଲି ଦେଖୁନ୍ ଏଇଟା ଶାଢ଼ୀ। 1000 ଟଙ୍କା। ଏଇଟା ଖାଲି ଆପଣଙ୍କୁ ଆଇଡିଆ ଦିଆ ହଉଛି, ଆପଣମାନେ ଆଇଲେ ଏଇଟା ନିଏ ନିଏ ଦେଖି ପାରବେ। ଇତାର ବହୁତଟେ କଲର ଆସବା। ହଁ। ଆଉ ଗୁଟେ ଭେରାଇଟି ଦେଖମା, ଏଇଟା ୱିଥ୍ ବ୍ଲାଉଜ ବାଲା। ବ୍ଲାଉଜ। ବ୍ଲାଉଜ ବାଲା, ଧଡ଼ିରେ ଧଡ଼ି କମ କାମ ହେଇଛେ, ପୁରା ଡିଜାଇନର। ମାତ୍ର 1400 ଟଙ୍କା। 1400 ଟଙ୍କାରେ? 1400 ଟଙ୍କାରେ ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଇଟା ହଉଛେ ବଡିଟା, ଆଉ ଏଇଟା ଦେଖୁନ୍ ବ୍ଲାଉଜ ପିସ୍। କେତେ ସଫା କାମ। ବ୍ଲାଉଜ ପିସ୍ ବି ଅଛେ ଏଥିରେ। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 1400 ଟଙ୍କା। 1400 ଟଙ୍କା। ତ ଏଇ ଟାଇପର ବହୁତଟେ ଆସବା, 1600, 1700, 1800, 2000, 2500 ଭିତରେ ହର ଭେରାଇଟିର ଶାଢ଼ୀ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ ଆପଣ ପାଇପାରବେ। ପାଇପାରବେ। ତାରପରେ ଦେଖୁନ୍, ଏଇଟା କଟନ ଶାଢ଼ୀର କଲେକ୍ସନ। କଟନ ଶାଢ଼ୀର କିଛିଟା ଏକ୍ସକ୍ଲୁସିଭ ଭେରାଇଟି ଦେଖମା। ଏଇଟା ଦେଖମା ଉତ୍କଳ ଲକ୍ଷ୍ମୀ। ପୁରା ପାଟର ଡିଜାଇନ ଅଛେ। ଉତ୍କଳ ଲକ୍ଷ୍ମୀ, 6500 ଟଙ୍କା। ମାତ୍ର 6500। ମାତ୍ର 6500 ଟଙ୍କାରେ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଏଇଟା ଦେଖମା ଗୁଟେ ପେପର ବର୍ଡରର ଶାଢ଼ୀ। ନୂଆ ଡିଜାଇନରେ ଆଇଛେ। ପୁରା ନୂଆ ଡିଜାଇନଟେ। ଆଉ ବହୁତ ସୁନ୍ଦର କଲେକ୍ସନଟେ ହେଇଛେ ଦେଖୁନ୍। ଆଚ୍ଛା, ଏଇ ପେପର ବର୍ଡର ଦେଖୁନ୍, ଫାର୍ଷ୍ଟ ଟାଇମ୍ ଏଇ କଲେକ୍ସନଟା। 4400। ମାତ୍ର 4400। 4400। କେତେ ଜବରଦସ୍ତ ଲାଗୁଛେ, କେତେ ବଢ଼ିଆ ଦିଶୁଛେ। ଇଟା ଦେଖମା ଡବଲ ବର୍ଡରରେ ସମ୍ବଲପୁରୀ ହାତବୁନା ଶାଢ଼ୀ। ଡବଲ ବର୍ଡର ଦେଖୁନ୍। 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍, ହାଇ ଲେଭେଲର double border. Double border, 6000 ଟଙ୍କା। ଆର୍ ତାର ବଡି ଦେଖୁନ୍, ମାତ୍ର 6000 ଟଙ୍କାରେ ଡବଲ ବର୍ଡର। ଇଟା ଆପଣଙ୍କୁ ଖାଲି କିଛି ଆଇଡିଆ ଦିଆ ହଉଛେ, ତାଙ୍କରନୁ ତ ଷ୍ଟକ୍ ଦେଖୁଛନ୍, କେତେ ସାରା ଷ୍ଟକ୍ ଅଛେ। ଆପଣମାନେ ନିଜେ ଆଇବେ ବେଲେ ସବୁ ନିଜେ ନିଜେ ଦେଖିକି ଚଏସ୍ କରିକି ନେଇ ପାରବେ ତାଙ୍କ ଦୁକାନେ, ବିହାଘରିଆ ଲାଗି ଯେନ୍। ଇଟା ଗୁଟେ ଦେଖମା ଡିଜାଇନର ଶାଢ଼ୀ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। 9300 ଟଙ୍କା। 9300 ଟଙ୍କାରେ ଦେଖୁନ୍, ଟ୍ରିପଲ ସପ୍ତା ଡିଜାଇନର ବାଲା ଶାଢ଼ୀ, କଟନ ଶାଢ଼ୀ। ଏଇଟା ଗୁଟେ ଦେଖୁନ୍। ଇଟା ଗୁଟେ ଦେଖମା ଡିଜାଇନର ଶାଢ଼ୀ। ପୁରା ଭରି ଭରି କାମ ହେଇଛେ, ଭରି ଭରି କାମ। ଛୋଟ ଛୋଟ କାମ ଦେଖୁନ୍। 7700 ଟଙ୍କା। ରେଟ୍ ବି ଦେଖୁନ୍ କେତେ ଜବରଦସ୍ତ ଅଛେ। 7700। 7700 ଦେଖୁନ୍, ଇ ଲେଭେଲ ଶାଢ଼ୀ ଖୋଜବାଟା କାହିଁ ନା। ଇଟା ହଉଛେ ବଡିଟା, ତାର ଆଞ୍ଚଲଟା ବି ବହୁତ ହେଭି ୱାର୍କ ହେଇଛେ। କେତନି କେତେ ହେଭି ୱାର୍କ ହେଇଛେ ଦେଖୁନ୍ ତାର ଆଞ୍ଚଲ। କେତନି ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଆପଣମାନେ ଘିନି ପାରବେ। ଇଟା ଗୁଟେ ଦେଖମା। ଛଅ ଧଡ଼ିର ଶାଢ଼ୀ, 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, ଛଅ ଧଡ଼ି। ପୁରା ହେଭି କଲେକ୍ସନ ଅଛେ। ଜବରଦସ୍ତ କଲେକ୍ସନ ଦେଖୁନ୍। ପାଟ ଶାଢ଼ୀର ବି ଯେନ୍ତା ସ୍ପେଶାଲିଷ୍ଟ କୁହାଯିବ, କଟନ ଶାଢ଼ୀର ବି ଯେନ୍ତା ସ୍ପେଶାଲିଷ୍ଟ ଆନ୍ ତାଙ୍କନୁ ଯେନ୍ କଲେକ୍ସନ ଅଛେ, ଖୋଜି ଖୋଜି ଆସବେ। ଇଟା ବି 7000 ଟଙ୍କା। ରାମା ଗ୍ରୀନ କଲର ଅଛେ ଦେଖୁନ୍, ଟେରାକୋଟାର କାମ ହେଇଛେ। ପୁରା ହେଭି କଲେକ୍ସନ ଅଛେ। ମାତ୍ର 7000 ଟଙ୍କା। ଇ ଟାଇପର ବହୁତଟେ କଲେକ୍ସନ ଆମର ପାଖେ ଆସବା। 7000 ଟଙ୍କା ଏଟା। 7000 ଟଙ୍କା ପଡ଼ବା ଦେଖୁନ୍। ଏଟା ବି ଦେଖୁନ୍ ଡବଲ ବର୍ଡରର। ଏଟା ଗୁଟେ ଡବଲ ବର୍ଡରର ଶାଢ଼ୀ ଏଟା। ଡବଲ ବର୍ଡରର ଶାଢ଼ୀ ଦେଖୁନ୍ ଏଟା। ଏଟାର ପ୍ରାଇସ୍ 6000 କେଁ? ହଁ, ଏଟାର ବି ଦାମ 6000। 6000 ଟଙ୍କା ଲେଖା ଦେଖୁନ୍, ଡବଲ ବର୍ଡର। ଏଟା ଗୁଟେ ଦେଖମା ଡବଲ ବର୍ଡର। ବଢ଼ିଆ କଲର ଗୁଟେ ଅଛେ। ବଢ଼ିଆ କଲର ଗୁଟେ। 6000। 6000 ଟଙ୍କା। ତାରପରେ ଇହାନି ଦେଖମା, ଇହାନି ଯେନ୍ ସପ୍ତା ଟ୍ରେଣ୍ଡିଂରେ ଚାଲିଛେ। ପୁରା ଟ୍ରେଣ୍ଡିଂରେ। ଷ୍ଟାର ସପ୍ତା ଦେଖୁନ୍। ଷ୍ଟାର ସପ୍ତା। ଆର୍ ମଝିରେ ଦେଖୁନ୍ ଫେର୍ କ୍ରସ୍ ସପ୍ତା ଅଛେ। କ୍ରସ୍ ସପ୍ତା ଅଛେ। ହେଭି କଲେକ୍ସନ ଅଛେ। ଆର୍ ପିନ୍ଧିଥିଲେ ପଚରଉଥିବେ କଲେକ୍ସନଟା ଯେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ କଲେକ୍ସନ ଅଛେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଯେନ୍ ମାନଙ୍କୁ ଦରକାର ସ୍କ୍ରିନଶଟ କରିକି ପଚରୁନ୍ ଆଉ ଅର୍ଡର କରୁନ୍। ଏଇଟା ଗୁଟେ ଦେଖମା, 6600, ପେପର ଡିଜାଇନର ଅଛେ। 6600 ଦେଖୁନ୍, ଏଇଟା ପେପର ଡିଜାଇନ ଆଉ ପୁରା କେତେ ହେଭି କାମ ହେଇଛେ ଟିକେ ଦେଖୁନ୍, ପୁରା ଛୋଟ ଛୋଟ କାମ, ଭରି ଭରି ଥିଲା କାମ। ଏଇଟା ଗୁଟେ ଦେଖମା। 10 ଇଞ୍ଚର ଏଇଟା ଡିଜାଇନଟେ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ସାଞ୍ଚି ମେନ୍ ହ୍ୟାଣ୍ଡଲୁମ୍ର ଆପଣମାନେ ଘିନି ପାରବେ। ଦେଖୁନ୍, 10 ଇଞ୍ଚର କଟନ, ପିଓର କଟନରେ। ଏଇଟା ଗୁଟେ ଦେଖମା, ବକ୍ସ ପ୍ୟାଟର୍ନର ଅଛେ। ବକ୍ସ ପ୍ୟାଟର୍ନରେ ଦେଖୁନ୍ ଏଟା। 6000 ଟଙ୍କା। ମାତ୍ର 6000 ଟଙ୍କା। ଦେଖୁନ୍, ଡିଜାଇନର ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 6000 ଟଙ୍କାରେ ଆପଣ। ଏଇଟା ଗୁଟେ ଦେଖମା ଡିଜାଇନର ଶାଢ଼ୀ, 7700 ଟଙ୍କା ଦେଖୁନ୍। 7700 ଦେଖୁନ୍, ଏଟା ଛୋଟ ଛୋଟ ପ୍ରିଣ୍ଟ ଉପରେ ଏଟା ବି ଦେଖୁନ୍, ପୁରା ହେଭି। ବହୁତ ହେଭି କଲେକ୍ସନ ଅଛେ ଏଟା। ଏଟାର ଆଞ୍ଚଲଟା ବି ଅଛେ ଏଟା ଦେଖୁନ୍। ଆଞ୍ଚଲଟା ବି ଦେଖୁନ୍, ପୁରା ହେଭି ହେଇଛେ। ଏଇଟା ଗୁଟେ ଦେଖମା ବକ୍ସ ପ୍ୟାଟର୍ନରେ, 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍ ବକ୍ସ ପ୍ୟାଟର୍ନରେ। ତାରପରେ ଦେଖମା ଗୁଟେ। ଏଇଟା ଗୁଟେ ସିଙ୍ଗଲ ଧଡ଼ିରେ ପୁରା ପ୍ରିମିୟମ କଲେକ୍ସନଟେ ଅଛେ। ଆଉ ପୁରା ନୂଆ ଡିଜାଇନ ହେଇଛେ। ନୂଆ ଡିଜାଇନଟେ। 7500 ଟଙ୍କା। 7500 ଟଙ୍କା ଦେଖୁନ୍। ଏଇଟା ଗୁଟେ ସିଙ୍ଗଲ ଧଡ଼ିରେ ଦେଖମା, ପୁରା ବଢ଼ିଆ, ପୁରା ପାଲିଶ ଅଛେ ସୂତା। 6000 ଟଙ୍କା। 6000 ଟଙ୍କା ଦେଖୁନ୍, ସିଙ୍ଗଲ ବର୍ଡରର। ଇହାନି ଏନ୍ତାଟା ଚାଲିଛେ ବହୁତ। ଇହାଦେ ଏଇ ଟାଇପର ବେଶୀ ପସନ୍ଦ କରୁଛନ୍। ଏଇଟା ଗୁଟେ ଦେଖମା ନର୍ତ୍ତକୀ ଶାଢ଼ୀ ବକ୍ସ ପ୍ୟାଟର୍ନରେ। ମିଲନ। ଇ ଶାଢ଼ୀର ବହୁତ ଡିମାଣ୍ଡ ବାଲା ଶାଢ଼ୀ ହେ। 6600 ଟଙ୍କା ଏଇଟା। 6600 ଟଙ୍କା ଦେଖୁନ୍। ଡିମାଣ୍ଡିଂ ଶାଢ଼ୀ ପୁରା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମିଲନ ସପ୍ତା। ଏଇଟା ଗୁଟେ ବଢ଼ିଆ କଲେକ୍ସନଟେ ଦେଖମା। ସିଙ୍ଗଲ ସପ୍ତା, ଜଏଣ୍ଟ ସପ୍ତା। ସିଙ୍ଗଲ ସପ୍ତାରେ 8000 ଟଙ୍କା, ଡିଜାଇନର ଅଛେ। ଡିଜାଇନର ଅଛେ ଦେଖୁନ୍, ଆର୍ ରେଟ୍ ଦେଖୁନ୍, ମାତ୍ର 8000 ଟଙ୍କା। 8000। ଆଉ ଏଥିରେ ବ୍ଲାଉଜରେ ୱାର୍କ ବି ଅଛେ। ବ୍ଲାଉଜରେ ଫେର୍ ବ୍ଲାଉଜରେ ୱାର୍କ ବି ଅଛେ। ବହୁତ ବଢ଼ିଆ। 8000 ଟଙ୍କା। ମାତ୍ର 8000 ଟଙ୍କା ଦେଖୁନ୍। ଆପଣ ଦେଖୁଛନ୍ ସାଞ୍ଚି ମେଡ୍ ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା 8500। 8500। ଏଇଟା 8500 ଟଙ୍କା। 8000। ଏଇଟା ଗୁଟେ ଦେଖମା ଡବଲ ବର୍ଡର। ବହୁତ ବଢ଼ିଆ କଲେକ୍ସନ ଅଛେ। ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ପ୍ରିମିୟମ କଲେକ୍ସନ। ତାରପରେ ଏଇଟା ଆଉ ଗୁଟେ ଦେଖମା। ଲହରୀ ସପ୍ତାର ଡିଜାଇନ ଗୁଟେ। 7500 ଟଙ୍କା। ଦେଖୁନ୍। ମାତ୍ର 7500। ଦେଖୁନ୍, ଲହରୀ ସପଟାରେ ଦେଖୁନ୍, ପାଟ ବର୍ଡରରେ ଅଛେ, ବହୁତ ବଢ଼ିଆ ଦିଶୁଛେ, ରାମା ଗ୍ରୀନ କଲରରେ ଅଛେ। ଇଟା ଗୁଟେ ଦେଖମା। ଇଟା ବି ଆସବା 7500। ଇଟା ବି ଦେଖୁନ୍, 7500 ଟା ଦେଖୁନ୍, ଜଏଣ୍ଟ ସପଟା। ଜଏଣ୍ଟ ସପଟା। ଜବରଦସ୍ତ ଦିଶୁଛେ। ତ ଇ ଟାଇପର ବହୁତଟେ କଲେକ୍ସନ ଆମର ପାଖେ ଆସବା। ସବୁ ଗୁଟେ ଭିଡିଓରେ ତ ପସିବଲ ନାଇଁ ନା। ଦେଖୁନ୍, ବହୁତ ଟାଇପର ମିଲନ ସପଟାରେ ଶାଢ଼ୀ ଆସବା, ପୁରା ହେଭି କଲେକ୍ସନ ମାନେ। ଆଉ ସବୁ ନୂଆ ନୂଆ ଷ୍ଟକ୍। ସବୁ ନୂଆ ନୂଆ କଲେକ୍ସନ। ଜଲଦି ଯେତେବେଲେ ବି ଆଇଲେ ଆମର ପାଖେ ସବୁବେଲେ ନୂଆ ନୂଆ କଲେକ୍ସନ ହିଁ ଆସବା। ଆସବା, ଆପଣ ମାନେ ପାଇପାରବେ। ତ ସବୁ ଭିଡିଓ, ସବୁ ତ କଲେକ୍ସନ ଆମେ ତ ଗୁଟେ ଭିଡିଓରେ ଦେଖେଇ ହିଁ ନା ପାରୁ, ଆଉ ଫିର୍ ବି ତ ଭିଡିଓ ଅଲରେଡି ବହୁତ ଲମ୍ବା ହେଇଗଲାନ। ଆପଣ ମାନେ ଏତ୍କି ବେଲେ ଯାଏ ଦେଖବାର୍ ଲାଗି ଆପଣ ମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଉ ଭିଡିଓର ଷ୍ଟାର୍ଟିଂରେ ଆମେ ପ୍ରୋସେସ ବତେଇ ଦେଇଛୁ କେନ୍ତେ ଆପଣ ଅର୍ଡର କରିପାରବେ। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ।